ວັນນີ້ທຳຄວາມສະອາດຫ້ອງເສັດແລ້ວ ດຽວເລີຍ ເຊັກອິນ ເຊັກອິໂນ້ດບຸກ ค่ะ วันนี้อัดด้วยโน้ตบุ๊ก จริงๆ แล้วมันน่าจะเปลี่ยนหน้าเปลี่ยนหลังได้ แต่ทีนี้พอเราเอากล้องตัวนี้เสียบไป พอเราอัดปั๊บ เนี่ยค่ะ โน้ตบุ๊กตัวนี้ ມືສັ່ນ ໄອ້ຍະ ຄວາມຊະລາມາເຢືອນ นะคะ ก็เป็นห้องธรรมดา ธรรมดา ที่มีแอร์ แอร์อยู่ด้านนู้น ด้านหลัง ข้างบน ก็ example house หรือว่า example room เลยนะคะ ห้องนี้ จริงๆ กล้องที่ติดกับคอมพิวเตอร์เนี่ย มูฟแล้ว ถ้าเราขับเคลื่อนหรือเขยื้อนมันเนี่ย มันก็ไม่ค่อยสวย ภาพมันจะสั่น แล้วก็มันจับไม่นิ่ง ถ้าจับนิ่งแล้วจะแจ่มมากเลยภาพกล้องนี้ พอเราเอาตั้งปุ๊บ มันก็สวยทันที ก็มาคุยกันนิดหน่อย ตามภาษาคนมีอะไรให้ทำตามชีวิตประจำวันของตัวเราเนาะ เอ้ย วันๆ ของคนที่อยู่อ่าวไทยเนี่ย จริงๆ ไม่ต้องพูดถึงว่า มีคนถามว่ามีการพักผ่อนมั่งไหม มันเป็นเรื่องตลกมากเลย ชีวิตของเราไม่เหมือนกับที่คนตั้งคำถามเรามานะ ເຮົາກໍພັກຜ່ອນຢູ່ແລ້ວ ທຸກວັນເນີ້ຍໄມ່ໄດ້ທຳງານ ມີບ້ານເປັນຂອງຕົວເອງ ມີທີ່ດິນເປັນຂອງຕົວເອງແລ້ວ ແລ້ວກໍມີບ້ານສ່ວນເກີນທີ່ສ້າງຂຶ້ນມາເພື່ອຮອງຮັບທ່ອງທ່ຽວ. ເຮົາທຳນາໃນແບບຂອງເຮົາອະ ກໍຄືເຮົາມີທີ່ດິນ ມີບ້ານເປັນນາເນາະ ແລ້ວກໍມີຄົນມາເຢືອນເປັນຂ້າວ ມີວັນເວລາຂອງເຮົາທີ່ເຮົາຂາຍຫ້ອງໃຫ້ເຊົ່າເນີ້ຍ ເປັນລາຄາຂອງຂ້າວທີ່ເຮົາທຳນາຂອງເຮົາມາ ໄດ້ມາແບບນີ້ ກໍໄມ່ຮູ້ວ່າຈະໄປພັກຜ່ອນອະໄລອີກ ທີ່ນີ້ກໍພັກຜ່ອນ ມີຄວາມສຸກມາກຢູ່ແລ້ວ. ຢູ່ກັບຄວາມເປັນຈິງເນາະ ເຮົາມີຊີວິດຂອງເຮົາແບບນີ້ ເຮົາກໍໃຊ້ຄວາມຖະໜັດແບບນີ້ເປັນສິ່ງທີ່ເຮົາຄວນທຳໃຫ້ກັບຕົວເຮົາເອງ. ແລ້ວກໍເຮົາໄມ່ຮູ້ ກໍຕອບໄປແບບເໝືອນຄົນກວນໆໂອ້ຍເຂົາໜ້ອຍ ແຕ່ຈິງເຮົາໄມ່ໄດ້ມີເຈດຕະນາທີ່ຈະໄປກົດດັນເຂົາ ໃຫ້ເຂົາຮູ້ສຶກໝັ້ນໄສ້ໃນຄຳຕອບເນາະ. ກໍເຮົາໄມ່ໄດ້ທຳງານແລ້ວອະ ເຮົາຢາກຢູ່ເສີຍໆນະ ຈິງໆ ທີ່ເຮົາມາຢູ່ເກາະພະງັນເນີ້ຍ ເຮົາຢາກມີບ້ານພັກຕາກອາກາດເປັນຂອງຕົວເອງ ຍາມທີ່ເຮົາໄມ່ຕ້ອງໄລ່ລ່າແລ້ວ ເຮົາຢຸດໄລ່ລ່າແລ້ວຄ່ະ ເຮົາພໍແລ້ວ ເຮົາເໜື່ອຍກັບການອອກທ່ອງທ່ຽວຢ່າງສະໜຸກສະໜານມາມາກແລ້ວ. ມັນໄມ່ໄດ້ເໜື່ອຍເພື່ອເບື່ອໆນະ ແຕ່ເໜື່ອຍໃນເມື່ອອາຍຸເຮົາໄດ້ຊ່ວງໜຶ່ງແລ້ວ ເຮົາຢຸດການທຳງານປະຈຳມາປະມານອາຍຸ 45 ນີ້ເຮົາກໍຢຸດແລ້ວເນາະ. ເຮົາໄລ່ລ່າມາຕັ້ງແຕ່ອາຍຸ 26 27 ນູ້ນແຫຼະ. ຊ່ວງແລກ ຊ່ວງເລີ່ມຕົ້ນຊີວິດກໍມາທຳງານກຸງເທບ ຄັ້ງແລກກໍໄປທຳງານກໍ່ສ້າງແບກປູນ ຢູ່ໃນກຸງເທບລາຍວັນເນາະ ຈຳໄມ່ໄດ້ແລ້ວ ວັນລະ 55 ບາດ ຕອນນັ້ນ. ໄອ້ບົວຫຼວງອາພາດເມັນ ຢູ່ຕົງດິນແດງ ດິນແດງ ແລ້ວກໍພັກກັບພີ່ສາວພີ່ເຂີຍຢູ່ທີ່ສີ່ແຍກ ອສມທ ດຽວນີ້ເປັນສະຫຍາມຄອນໂດມິນຽມ ໄມ່ຊາບວ່າເຂົາປ່ຽນຊື່ໄປຫຼືຍັງ. ບົວຫຼວງອາພາດເມັນຕົງນັ້ນ ຕອນກໍ່ສ້າງໃໝ່ໆ ເຮົາກໍໄປແບກຫາບປູນໃຫ້ກັບຊ່າງ ฉາບ ມາຈາກບ້ານນອກໃໝ່ໆ ຊອບອ່ານໜັງສືສາລາຄົນເສົ້າ. ວຸ້ຍ ສາລາຄົນເສົ້າສະໄໝກ່ອນນີ້ ຂຽນຈົດໝາຍໄປ ເຂົາກໍເອົາເຮົາມາພິມ ຫາມິດ ຫາສະຕັງຊື້ສະແຕັມ ຂຽນຈົດໝາຍຕອບມິດ ສະໜຸກມາກເລີຍ. ມັນເປັນເໝືອນກັບ ຄ້າຍໆກັບຈົດໝາຍຂໍເພງທາງລາຍການວິທະຍຸອະ. ມັນທຳໃຫ້ເຮົາຮູ້ສຶກວ່າ ດຽວນີ້ເຮົາມີໂທລະສັບມືຖື ມີໂນ້ດບຸກ ເຮົາສາມາດພູດເລື່ອງຂອງເຮົາອັດລົງຢູທູບໄດ້ເລີຍ. ແຕ່ສະໄໝນັ້ນເຮົາໃຊ້ໄອ້ສະແຕັມເນາະ 25 ສະຕັງ ຕິດໜ້າຊອງ ຈ່າໜ້າຊອງ ແລ້ວສົ່ງໃຫ້ມິດ ມິດຂຽນຈົດໝາຍມາຕາມທີ່ເຂົາເອົາຊື່ທີ່ຢູ່ເຮົາໄປພິມຢູ່ໃນໜັງສືສາລາຄົນເສົ້າເຫຼັ້ມໃດເຫຼັ້ມໜຶ່ງ. ເຮົາຫາມັນໄມ່ເຈີ ແລ້ວມັນເກົ່າມາກ ແລ້ວເວລາບ້ານເຮົາຊ່ວງມໍລະສຸມ ລົມຝົນພັດມາ ຫຼັງຄາບ້ານກໍເປີດ ໜັງສືດີໆກໍໂດນຝົນໂດນນ້ຳ ເປື່ອຍຫຍຸ້ຍໄປໝົດ. ແມ້ແຕ່ໃບສຸດທິຊັ້ນ ປ.4 ເຮົາກໍຍັງໄມ່ເຫຼືອເລີຍ. ຈາກຊີວິດຂອງຄົນທີ່ໄມ່ມີອະໄລເນາະ ເໝືອນໆກັນມັ້ງ ເພື່ອນໆຫຼາຍໆຄົນຄົງຄ້າຍໆກັນກັບເຮົາ ຄືເຮົາເປັນລູກຊາວນາ. ແຕ່ໄອ້ເກາະພະງັນນີ້ມັນໄມ່ໃຊ່ບ້ານເກີດເມືອງນອນຂອງເຮົາຫຼອກນະ. ເຮົາເປັນຄົນ ຢ່າງທີ່ເລົ່າໄປໃນຄລິບກ່ອນໆ ເຮົາເປັນຄົນບົນຝັ່ງ. ເຮົາເພິ່ງມາຢູ່ເກາະພະງັນ ຫຼັງຈາກເຮົາກັບມາຈາກອາເມລິກາ. ເຮົາໄປຢູ່ອາເມລິກາ 22 ປີ ທຳງານບາກບັ່ນຟັນຝ່າ ໄປ ໄປເອົາເງິນທີ່ມັນມີ 30 ຕໍ່ 1 ບາດ 1 ຫຼຽນທີ່ນູ່ນເນາະ ແລ້ວເອົາມາແລກບ້ານເຮົາ ຊ່ວງໄອ້ຕົ້ມຍຳກຸ້ງນີ້ເຮົາລວຍເລີຍ ເພາະວ່າມັນ 55 ບາດຕໍ່ຫຼຽນ. ເຮົາກັບມາຢູ່ທີ່ນີ້ໄດ້ດ້ວຍນ້ຳພັກນ້ຳແຮງນະ ເງິນທີ່ເຮົາສະສົມ. ກໍຊີວິດຊ່ວງໄວລຸ້ນກໍມີເພື່ອນ ມີແຟນ ພໍເຮົາຄິດວ່າເຮົາຈະຢູ່ໄມ້ເທົາຍອດທອງກະບອງຍອດເພັດ ມັນກໍປ່ຽນໄປເນາະ. ເຮົາເຄົາລົບຄວາມຄິດຂອງຄົນນະ ໃນເມື່ອເຮົາຕ່າງຄົນຕ່າງຢູ່ກັນໄມ່ໄດ້ ເຮົາກໍຕ້ອງຢູ່ດ້ວຍຕົວເຮົາເອງໃຫ້ໄດ້ເທົ່ານັ້ນເອງ. ມັນເປັນ ເຂົາຮຽກວ່າປະລິນຍາຢ່າງໜຶ່ງຂອງການໃຊ້ຊີວິດ. ໄມ່ຈຳເປັນຕ້ອງຮ່ຳຮຽນມາຈົບມະຫາວິທະຍາໄລ ເຮົາກໍໄປຈົນເຖິງເມືອງນອກເມືອງນາໄດ້ ແລ້ວເຮົາກໍກັບມາ ກັບມາກໍຕ້ອງມີສ່ວນໜຶ່ງທີ່ເຮົາເກັບໄວ້ຕັ້ງຕົວ ທີ່ສິ່ງທີ່ຄົນກວ່າຈະໄດ້ມາວັນນີ້ອະ ມັນເປັນຄວາມຊື່ນຊົມຂອງຄວາມສຳເລັດນະ. ຄວາມສຳເລັດກວ່າຈະມາເຖິງວັນນີ້ ມັນກໍຢຽບໜາມ ອຸປະສັກຕ່າງໆ ພູດໄປກໍ ມັນກໍໄມ່ຕ່າງກັນກັບທຸກຄົນຫຼອກ ທຸກຄົນຕ້ອງຝ່າຟັນ. ອາຍຸຊ່ວງໜຶ່ງ ອາຍຸເທົ່າເຮົາກໍອາດຈະມີເໝືອນເຮົາກໍໄດ້ນະ. ຊີວິດຂອງຄົນເຮົາມັນເປັນເລື່ອງປົກກະຕິຂອງການຕໍ່ສູ້ເນາະ ແຕ່ວ່າສາມັນສຳນຶກອະ ທີ່ເຮົາຈະຕ້ອງມີຕໍ່ຊຸມຊົນ ຕໍ່ຕົວເຮົາເອງ ຕໍ່ການປະຕິບັດໜ້າທີ່ຂອງເຮົາ ການງານໃນບ້ານເຮົາອະ ມັນເປັນເລື່ອງທີ່ເຮົາຈະຕ້ອງດູແລຕົວເອງ ດູແລຈັດສັນແບ່ງ ວ່າເຮົາຈະໃຊ້ເວລາກັບຕົວເຮົາໄດ້ມາກມາຍຂະໜາດໄຫນ ເຮົາຈະແບ່ງການບໍລິຫານງານໃຫ້ຕົວເອງ ໃຫ້ກັບງານທີ່ເຮົາມີໄດ້ມາກມາຍຂະໜາດໄຫນດ້ວຍນະ. ຈິງໆແລ້ວອະ ຖ້າເຮົາຮູ້ຕົວ ເຮົາຕຽມຕົວໄວ້ ຕໍ່ໃຫ້ມັນມີວິກິດມາກໆ ເຮົາກໍໄມ່ຕ້ອງໄປກົວມັນຫຼອກ ໄມ່ຕ້ອງຢ້ານມັນ ບໍ່ຢ້ານດອກເດີ ປະມານນີ້ແຫຼະ. ບໍ່ມີອີ່ຫຍັງທີ່ເຮັດໃຫ້ເຮົາທໍ້ແທ້ໄດ້ດອກ. ເມື່ອຍກໍພັກ ຫາຍເມື່ອຍກໍເຮັດຕໍ່ ມັນເປັນເລື່ອງປົກກະຕິ. ບໍ່ຈຳເປັນຕ້ອງຈົບປະລິນຍາຕີ ປະລິນຍາໂທ. ບາງທີຄົນບໍ່ມີຄວາມຮູ້ຄືເຮົາເນີ້ຍ ເຖົ້າປານນີ້ແລ້ວເພິ່ງຊິຈົບ ກສນ ໄດ້ 2 ປີເດີຄ່ະ ອາຍຸ 53 ນີ້ ຮຽນໜັງສືໄດ້ ກສນ ມ.ປາຍ ປີ 2526 ແລ້ວກໍປ່ອຍຊີວິດໄປຮຽນມະຫາວິທະຍາໄລ ຊີວິດຟັນຝ່າອຸປະສັກມາດົນເຕີບເລີຍລະ ກວ່າຊິມາຮອດມື້ນີ້ ຜ່ານມາໝົດ ຜ່ານມາຫຼາຍ ອ່ານຄົນເປັນມາກໍຫຼາຍ ແລ້ວກໍລາງເທື່ອກໍໃຫ້ຄົນຂີ້ຕົວະຫຼອກໃຊ້ເຮົາ ຍອມຄ່ະ ຍອມເພື່ອເຮົາຢາກແຂງແກ່ງ ຢາກຮຽນຮູ້ ຢາກໃຫ້ເຮົາມີໄດ້ຄືເພິ່ນ. ການທີ່ເຮົາຊິມີຄືເພິ່ນນີ້ ເຮົາກໍບໍ່ຈຳເປັນຈະຕ້ອງໄປປຽບທຽບວ່າເປັນຫຍັງເຮົາບໍ່ມີຄືເພິ່ນ. ຄັນເຮົາຢາກຊິມີ ເຮົາກໍເບິ່ງຕົວຢ່າງເຂົາ. ຈິງໆແລ້ວໃນຄອບຄົວເຮົາກໍຄືກັນເດ້ ພີ່ນ້ອງຄານຕາມກັນມາ ລູກພໍ່ດຽວແມ່ດຽວກັນ ຍັງມີຄວາມເປັນຢູ່ແຕກຕ່າງກັນ ບໍ່ຄືກັນດອກເດີ. ອັນນີ້ມັນເປັນເລື່ອງທີ່ເຮົາຊິໄປຄາດໝາຍໃຫ້ເພິ່ນຄືເຮົາກໍບໍ່ໄດ້ ເຮົາຊິຄືເພິ່ນກໍບໍ່ໄດ້. ມັນເປັນເລື່ອງປົກກະຕິຂອງການໃຊ້ຊີວິດ ການມີຊີວິດ ຊະຕາກຳຂອງການເປັນມະນຸດເຮົາເນີ້ຍ ສາມັນສຳນຶກເທົ່ານັ້ນ ທີ່ເຮັດໃຫ້ເຮົາຮູ້ຜິດຮູ້ຖືກ. ຊິດັນທຸລັງ ຢາກຊິເປັນຄົນທີ່ເອົາປຽບຄົນກໍເປັນໄດ້ ບໍ່ເປັນຫຍັງດອກ. ການເອົາປຽບຄົນແລ້ວມັນມີຄວາມສຸກບໍ່ດົນດອກເດີ ຊິບອກໃຫ້. ຄືຢ່າງການທີ່ມີບິດສະເນັດ ເປັນເຈົ້າຂອງທຸລະກິດໄປແລ້ວເນີ້ຍ ເຫັນວ່າຝຣັ່ງມາທ່ຽວເມືອງໄທ ໂອ້ຍ ຄິດແພງໆ ຝຣັ່ງລາຄານີ້ ຄົນໄທລາຄານີ້ ໂອ້ຍ ບໍ່ຄວນເຮັດດອກເດີ ເປັນຕາໜ້າຊັງເດ້. ເຮັດກະເຮັດໃຫ້ມັນຄືໆກັນ ເພາະວ່າມະນຸດສະເໝີພາບ ກວ່າເຂົາຊິຊື້ຕົ໋ວເຄື່ອງບິນມາຮອດບ້ານເຮົານີ້ບໍ່ແມ່ນໜ້ອຍ ມັນບໍ່ແມ່ນຖືກໆ. ແລ້ວເຮົາກໍບໍ່ຈຳເປັນທີ່ຊິຕ້ອງໄປເຮັດໃຫ້ເຈົ້າຂອງເຮົາເອງ ໃຫ້ເຂົາເອົາໄປເວົ້າວ່າ ໂອ້ຍ ໄປເທື່ອດຽວກໍພໍ ສູ້ໃຫ້ເຂົາກັບມາແລ້ວກັບມາອີກດີກວ່າ. ເທິງເກາະພະງັນນີ້ເດີ ເຂົາມີບິດສະເນັດຫຼາຍຢ່າງທີ່ເອົາປຽບລູກຄ້າເນາະ. ມໍເຕີໄຊໃຫ້ເຊົ່າ ກໍເອົາປຽບຕົງທີ່ວ່າຄັນໄປລົ້ມມາແລ້ວເຂົາຄິດແພງເດ້ ລົດໃໝ່ໆນີ້ ແຜໜຶ່ງ 1500 ບາດພຸ້ນເດ້ ຄິດ ຖ້າລົ້ມຖືກ ຊິລົ້ມຫຼາຍລົ້ມໜ້ອຍ ມີ 10 ແຜກໍ 15,000 ພຸ້ນລະ ເຂົາຄິດເອົາຈັ່ງຊັ້ນ ມື້ໜຶ່ງ 250 ນ້ຳມັນບໍ່ລວມ. ຄັນລົດເກົ່າໆໜ້ອຍເຂົາກໍຄິດຖືກ ແຕ່ລົດໃໝ່ທີ່ເຂົາເອົາມາໃຫ້ເຊົ່າ ທັງລົດມໍເຕີໄຊ ລົດນີ້ ໂອ້ຍ ໄປຊົນໜ້ອຍໜຶ່ງ ບຸບໜຶ່ງກໍ 8000 ເດີ ລົດໃຫຍ່ລົດເກັງນີ້ ລົດກະບະນີ້ບໍ່ແມ່ນຖືກໆ ເຂົາຕ້ອງເອົາໄປເຂົ້າ ໃຫ້ຊ່າງເຮັດໃຫ້ ກວ່າຊິໄປເຮັດໃຫ້ມັນມາເບິ່ງດີ ກໍບໍ່ແມ່ນລາຄາບາດສອງບາດ. ຝຣັ່ງບາງຄົນກໍ ໂອ້ ຂີ້ຖີ່ຫຼາຍ ເປັນຫຍັງຈັ່ງແພງແຄ່ນີ້ໜຶ່ງ ປາດ ເຮັດຄືຢ່າງເຮົາເປົ່າໆ ມັນກໍໄດ້ກໍດີເນາະ. ແຕ່ຄົນສ່ວນຫຼາຍເຕີບຢູ່ທີ່ມາແລ້ວເກີດແອັກຊີເດັນ ບາງຄົນກໍເຖິງກັບພິການ ບາງຄົນກໍເຖິງແກ່ຊີວິດໄປດ້ວຍລົດມໍເຕີໄຊ. ເດັກນ້ອຍ ໄວລຸ້ນ ຫຼືບໍ່ລຸ້ນນີ້ ຄັນເມົາແລ້ວຂັບມໍເຕີໄຊນີ້ ບໍ່ແນະນຳ ແຕ່ວ່າຄັນເພິ່ນດັນທຸລັງໄປ ເພິ່ນກໍເຈັບລະ. ມື້ແລກກໍອາດຊິຂະໂຍກຂະເຢກໄປໃນມາໄດ້ ຄັນມັນບໍ່ຫຼາຍ ມື້ທີສອງທີສາມນີ້ ໂອ້ຍ ບວມຕຸ້ຍເປັນອາທິດຈົນຕົວກວ່າຊິຫາຍ. ຄັນໄປຫາໝໍ ເຂົາກໍຄິດອິນຊົວຣັນ ເຂົາເອົາປະກັນເດີ ອິນຊົວຣັນນະ ປະກັນອຸບັດຕິເຫດນີ້. ໂຮງພະຍາບານເອກະຊົນທັງນັ້ນເດີ ເທິງເກາະພະງັນມີແຕ່ແພງໆເດ້ ໂຮງບານກຸງເທບ ໂຮງບານເກາະພະງັນອິນເຕີ ໂຮງພະຍາບານໃດ ເວັດເທີນອິນເຕີນີ້ ປອດ ເພິ່ນລະຫວານໝູເລີຍເດ້ ຄັນຝຣັ່ງລົ້ມ ລົດລົ້ມ ເກັບແພງວ່າຊັ້ນ. ແຄ່ເຮົາແຈ້ງວ່າຈາກບັງກະໂລຂອງເຮົານີ້ ສົ່ງລູກຄ້າທີ່ເຈັບນີ້ ເຂົາເອົາລົດແອມບູແລນມາຮັບນີ້ ເຂົາຄິດ 7500 ໃນໄລຍະທາງ 10 ກິໂລ. ພໍລູກຄ້າອອກຈາກໂຮງພະຍາບານແລ້ວ ພາຍໃນ 15 ມື້ ຫຼື ເດືອນໜຶ່ງນີ້ ເຂົາຊິເອົາຊອງມາໃຫ້ເຮົາເດີ ເຂົາຄິດໃຫ້ເຮົາ 3000 ພຸ້ນເດ້. ເຮົາບໍ່ໄດ້ຕື່ນຕາຕື່ນໃຈດອກເດີ ທີ່ເຮົາໄດ້ລູກຄ້າລະ 3000 ທີ່ສົ່ງຄົນປ່ວຍໄປຫາໝໍນະ ເຮົາເອົາໄປເຮັດບຸນໃຫ້ຫຼວງພໍ່ພະອາຈານຢູ່ວັດປ່າພຸ້ນແໝ. ບໍ່ໄດ້ວ່າອວດສີ ອວດລ່ຳອວດລວຍ ບໍ່ໄດ້ຢາກໄດ້ເດ້ເງິນແນວນີ້ ມັນເຮັດໃຫ້ເຮົາເຈັບປວດປ່ວຍໄຂ້. ເຮົາເຊື່ອເດີ ເຮັດດີໄດ້ດີ ເຮັດຊົ່ວໄດ້ຊົ່ວເດ້. ຄັນມີຈິດໃຈໂລບມາກນີ້ ຄົນໂລບມາກນີ້ບໍ່ມີຄວາມສຸກໃນຊີວິດດອກຕົວະ. ມັນບໍ່ມານັ່ງເວົ້າແວ່ນໆໆ ຈັ່ງຊີ້ເດ້ ເຂົາກໍຊິຕັ້ງໜ້າຕັ້ງຕາຫາເງິນ ກູ້ໄດ້ຫຼາຍໆ ຂໍໃຫ້ດອກຖືກໆ. ບາງຄົນເອົາໄປໃຊ້ທະນາຄານບໍ່ທັນ ກໍມາເອົາເຮົາກໍມີເດ້ ມາເອົາ ມາຂໍຢືມກ່ອນ 3 ເດືອນ 5 ເດືອນເອົາມາຄືນ. ນັ້ນປົກກະຕິເຮົາຄັນໝູ່ດີໆນີ້ ເຮົາບໍ່ເອົາດອກດອກ ຄັນຄືນງ່າຍໆ ຖ້າຄືນບໍ່ງ່າຍເທື່ອດຽວກໍເທື່ອນັ້ນດອກເດີ. ບໍ່ໄດ້ອວດວ່າມີເງິນແລ້ວ ມາໃຫ້ຢືມແດ່ຕິລະ ເຈົ້າຄືເປັນຄົນໃຈດີ ບໍ່ຮູ້ຈັກກໍບໍ່ໄດ້ໃຫ້ດອກເດ້. ເຮົາຄິດວ່າເຂົາເອົາຄວາມທຸກຂອງເຂົາມາຂາຍນະ ຄວາມຈຳເປັນຂອງເຂົາ. ແທ້ຈິງເຮົາບໍ່ໃຫ້ກໍບໍ່ມີບັນຫາດອກ ເລື່ອງປົກກະຕິທີ່ເວົ້າໄປນີ້ບໍ່ໄດ້ເອົາໜ້າເດ້. ແຕ່ເຮົາບໍ່ຊອບເປັນໜີ້ຄົນ ຄົນທີ່ເປັນໜີ້ເຮົາ ຫຼືວ່າເຄີຍເປັນໜີ້ເຮົາ ມາເບິ່ງແລ້ວກໍຢ່າຫາວ່າເຮົາດຣາມາເດີ ມັນແມ່ນເລື່ອງແທ້ ມັນເປັນຂອງຈິງ. ໂຕຊິດ່າຊິວ່າອີ່ຫຍັງເຮົາ ໃຫ້ມາໃກ້ໆເຮົາໂລດ ເຮົາຊິໄດ້ຈວກຄືນ. ບໍ່ໄດ້ເອີ່ຍຊື່ ບໍ່ຕ້ອງໄປເດືອດຮ້ອນດອກ. ແຕ່ຄັນບໍ່ໃຫ້ຕາມປົກກະຕິກໍບໍ່ໄດ້ຢູ່ແລ້ວ. ຈິງໆແລ້ວການໃຫ້ເງິນຄົນກູ້ເນ່ຍ ຈາກເປັນຄົນດີກໍເປັນຄົນຊົ່ວຕອນໃຊ້ຄືນຕົວະ ຄັນມັນບໍ່ພໍນີ້. ມັນເປັນຄົນສັນຍາເຮົາເອງເດີ ເຮົາວ່າມັນຊິໃຫ້ມື້ນັ້ນມື້ນີ້ ເຖິງເວລາມັນບໍ່ໃຫ້ເດ້. ບາງຄົນກໍ 3 ເດືອນໃຫ້ ໂອ້ຍ ພີ່ ຍັງໄມ່ມີເລີຍ ພຸ້ນເດ້. ບາງທີກໍ 3 ປີພຸ້ນແລ້ວ ເງິນ 1000 2000 ກໍບໍ່ຄືນຈັກເທື່ອນີ້ກໍມີເດ້. ເປັນຈັ່ງຊີ້ລະ. ໂອ້ຍ ເວົ້າເລື່ອງສັບເພເຮລະ ພາສາຄົນເປີດແອເຢັນໆເນາະ ບໍ່ໄດ້ໄປຖ່າຍຄລິບຂ້າງນອກ ມັນຄຶ້ມ ກໍເລີຍເອົາຄອນເທັນທີ່ເຈົ້າຂອງມີວ່າ ບັງກະໂລໃນອ່າວໄທ ສຳລັບສະພາຍເປ້ທ່ຽວເນາະ ເອົາມາອັດແບບນີ້ ແລ້ວກໍເອົາມາລົງດີກວ່າ ດີກວ່າທີ່ຈະໄປຕະລ່ອນຕະລ່ອນອອກຫາ ໃຫ້ເຈົ້າຂອງຮ້ອນເຈົ້າຂອງໜາວ ຖ້າໃຫ້ລູກຄ້າເຂົ້າມາ ຍັງດີກວ່າເຮົາຊິໄປນັ່ງເຮັດໃຫ້ຢູ່ຂ້າງນອກ. ການເອົາມາຄຸຍຈັ່ງຊີ້ກໍແລ້ວແຕ່ ຂອບຄຸນຫຼາຍໆເດີ ຄັນເຂົ້າມາເບິ່ງມາຟັງເດີ. ບໍ່ຈັກວ່າລາວວ່າໄທນຳກັນ ມື້ນີ້ເວົ້າພາສາທີ່ພໍ່ແມ່ໃຫ້ມາເດ້. ແມ່ເປັນຄົນໄທ ພໍ່ເປັນຄົນໄທເຊື້ອສາຍລາວ. ຄົນນະຄອນສະຫວັນ ເກີດອຳເພີຊຸມແສງ ທີ່ມັນມີລະຄອນດັງໆຢູ່ເລື່ອງໜຶ່ງນັ້ນລະ. ການໃຊ້ຊີວິດຢູ່ບົນເກາະພະງັນ ໃຊ້ຊີວິດແບບສະບາຍແລ້ວ ເຮັດບ້ານໃຫ້ຄົນເຊົ່າສຳລັບພວກສະພາຍເປ້ທ່ຽວມາຈາກຕ່າງປະເທດເດີ້ຄ່ະ. ຂໍແນະນຳເດີ້ ຄົນໄທ ບໍ່ຊອບດອກສະພາຍເປ້ທ່ຽວ. ຍິ່ງຄຸນໄປຢູ່ເມືອງນອກ ຫຼືວ່າຄຸນເປັນຄົນໄທຢູ່ນີ້ກໍຈິງ ຄຸນບໍ່ຢາກຢູ່ດອກ ໄອ້ຫ້ອງພັກສະພາຍເປ້ທ່ຽວ ມັນບໍ່ມີອີ່ຫຍັງຄົບ. ຖ້າຄຸນຕ້ອງການໄອ້ຕູ້ເຢັນຢູ່ໃນຫ້ອງ ລາຄາມື້ໜຶ່ງມັນກໍຕົກ 1000 ກວ່າ 2000 3000 5000 15000 ກໍມີເດີ້ຄ່ະ ທີ່ມັນໂຄດຫຼູຫຼານະ ຕໍ່ມື້ເດີ້. ມາຢູ່ນີ້ມື້ໜຶ່ງບໍ່ເຖິງ 20 ຫຼຽນ ສະບາຍຫຼາຍ ມີແອນຳ ພັດລົມ ຕູ້ເຢັນກໍມີຢູ່ ຕູ້ເຢັນສ່ວນລວມ. ແຕ່ປົກກະຕິເຮົາຂາຍຫ້ອງລາຍວັນບໍ່ເກີນ 3 ມື້ ເຂົາກໍໜີເຮົາແລ້ວ. ແຕ່ຄັນພວກທີ່ມາໂຍຄະ ເຂົາຊິຢູ່ກັບເຮົາເປັນເດືອນ ເຮົາກໍບອກກັບເຂົາເດີ້ວ່າເຮົາບໍ່ມີຫຍັງ ເຈົ້າໄປກິນເຂົ້າຂ້າງບ້ານ ເພາະມັນມີຮ້ານໝູກະທະ ມີຮ້ານທຸກຮ້ານຢູ່ແຖວນີ້ ກະຈາຍລາຍໄດ້ໃຫ້ໝູ່ ເຮົາກໍບໍ່ເມື່ອຍ ບໍ່ຕ້ອງມານັ່ງເຝົ້າຄົວ ບໍ່ຕ້ອງມີເຊຟມາເຮັດງານໃຫ້ ແລ້ວກໍມີຫ້ອງຢູ່ສີ່ຫ້າຫ້ອງ ມັນບໍ່ໄດ້ຍາກເຢັນແສນເຂັນສຳລັບຜູ້ເຖົ້າຄົນໜຶ່ງເດີ້. ເຮັດອີ່ຫຍັງເຮົາກໍເຮັດເອົາ ກະໃຊ້ໄອ້ເວັບໄຊອອນລາຍ ຈອງຫ້ອງມາເດ້ ງ່າຍໆ. ຖ້າມາເດີນຫານີ້ບໍ່ເຈີເດີ້ ສະໄໝໃໝ່ຄັກເດ້. ຄັນມີເຕັມ ໂອ້ຍ ເຈົ້າກໍໄປຫາ ເຈົ້າ ຖ້າມາເດີນຫານີ້ ຢູ່ໝ່ອງໃດກໍໄດ້ ຖ້າເຈົ້າ ມັນມີຕົວະ ມັນມີສຳລັບ walk in ທີ່ນີ້ກໍ ຄັນຫ້ອງວ່າງກໍ walk in ມາ ເຂົາສູ້ລາຄາເຮົາກໍຈ່າຍໃຫ້ ເອົາກໍຮັບໄປ ເທົ່ານັ້ນນະ. ມັນບໍ່ໄດ້ມີອີ່ຫຍັງ ຊີວິດມັນມີແຕ່ລາຍໄດ້ທຸກມື້ເດ້ ທຸກມື້ນີ້ມັນບໍ່ໄດ້ຈ່າຍເດ້. ຢູ່ເທິງເກາະພະງັນມີເທສໂກ້ ໂລຕັສ ເຊເວັ່ນອີເລເວັ່ນ ຢູ່ຊ້າຍຂວາ ງວກຊ້າຍກໍເຈີ ງວກຂວາກໍເຈີ ມັນບໍ່ໄດ້ຍາກ. ຕູ້ ATM ນີ້ມີເປັນ 400-500 ຕູ້ແລ້ວໃນອຳເພີນີ້ ຂ້າງບ້ານນີ້ມີສີ່ຕູ້ຕິດກັນລຽງຊາບລາບ ແລ້ວກະມີ exchange money counter exchange ຄືແລກເງິນນະຄະ ທີ່ໄອ້ເຄົາເຕີແລກເງິນ. ຖ້າເຮົາໄປ exchange money ທີ່ເຄົາເຕີໃນອອຟຟິດທະນາຄານກໍໄດ້ ແຕ່ທີ່ນີ້ເຂົາກໍກະຈາຍອອກມາໃຫ້ຄວາມສະດວກຕໍ່ຜູ້ມາເຢືອນ ແທບຈະເກີຍກັນເລີຍ. ມັນເປັນຄວາມສະດວກ ໄມ່ຢາກເຊື່ອວ່າທີ່ນີ້ເປັນປະເທດໄທ ກໍເລີຍທຳໃຫ້ເຮົາຢູ່ໄດ້ ຈາກຄຳຖາມທີ່ຄົນຖາມບອກວ່າມີວັນຢຸດບ້າງໄໝໃນຊີວິດ ໄອ້ບ້າ ຂໍຕອບແບບເຮົາເລີຍນະ ມີວັນຢຸດທຸກວັນເນີ້ຍເລີຍແຫຼະ ທີ່ທຳແບບເຫື່ອໂຊກໆ ກໍຄືປົກກະຕິທຳງານແບບນີ້ມັນກໍເຫື່ອຢູ່ແລ້ວເນາະ ທຳຄວາມສະອາດບ້ານໄປວັນໆ ນີ້ ມັນເປັນເລື່ອງປົກກະຕິຂອງເຮົານະ. ໄດ້ຍິນສຽງຈິ້ງຈົກຕຸກແກພຸ້ນນາ ຄັກຫຼາຍເນາະ. ທີ່ສຸດຂອງທີ່ສຸດແຫຼະ. ຂອບຄຸນຫຼາຍໆເດີ້ ແວະມາເບິ່ງກັນ ມາຟັງຄຸຍ ແລ້ວກະຊິມາສົນທະນາເອົາໃໝ່ໃນແນວນີ້ລະຄ່ະ ແນວຂອງຄອນເທັນ ສະພາຍເປ້ທ່ຽວເກາະພະງັນອ່າວໄທ ເດີ້ຄ່ະເດີ້. ສະຫວັດດີຄ່ະ.